माय माँ लक्ष्मी की हरि नमो गणेश विघ्नेश गिरिजानंदनं प्रभो मम विघ्न विनाशाय गणाधिगणपतये नमो नमः। नमो सरस्वती महामाई नमोस्तुते महामाये श्रीपीठे सुरपूजिते शंख चक्र गदा हस्ते महालक्ष्मी नमस्तुते। नमस्ते गरुडारूढे कोळे सुर भयंकरी सर्व पाप हरे देवी महालक्ष्मी नमस्तुते। सर्वज्ञ सर्ववरदे सर्वदुष्ट भयंकरी सर्व दुख हरे देवी महालक्ष्मी नमस्तुते। सिद्धि बुद्धि प्रदे देवी भक्ति मुक्ति प्रदायिनी मंत्रमूर्ते सदा देवी महालक्ष्मी नमस्तुते। अद्यंत रहिते देवी आद्य शक्ति महेश्वरी जोगे जुग संभुते महालक्ष्मी नमस्तुते। स्थूल सूक्ष्म महारुद्रे महाशक्ति महोदरे महापाप हरे देवी महालक्ष्मी नमस्तुते। पद्मासन स्थित देवी परम ब्रह्म स्वरूपिणी परमेष्टि जगन्माता महालक्ष्मी नमस्तुते। श्वेतांबर धरे देवी नानाकार उचिते जगत स्थित महामाया महालक्ष्मी नमस्तुते। महालक्ष्मी स्तकं जपठते भक्तिमान नरः सर्वसिद्धिमवाप्नोति राजं प्राप्नोति सर्वदा। एक कालं पठे नित्यं महापाप विनाशनं द्विकाल पठे नित्यं धन धान्य समन्वितः त्रिकाल पठे नित्यं महाशत्रु विनाशक महालक्ष्मी भवे नित्यं प्रसन्नं वरदा शुभः। इतीन्द्रकृतं श्री महालक्ष्मी स्तव सम्पूर्णम्। से सुलक्षणी विजय लक्ष्मी नारायणी से सुलक्षणी नासारे दंडीकृत फूल गुणा निर्मित मध्यरे हीरार बसणी से सुलक्षणी विजय लक्ष्मी नारायणी से सुलक्षणी। पादे बोलानुपुर चाली मत गुंजर रमणी से सुलक्षणी विजय लक्ष्मी नारायणी से सुलक्षणी। नमस्ते कमला मागो सागर दुलणी नमस्ते नमस्ते लक्ष्मी विष्णु का घरणी नमस्ते कमलालया गोपी दयावती तावर जंगम कीट आदि पालुनीति दूर दया बोले मागो दरिद्र जनर हुई अचल भीत दीनई कुबेर तोर द्रोही जने मागो मन
কিয় বা ভকতি ভাবে সর্বদা নই কিয় বা ତାହାର ଦରିଦ୍ରପଣ ଯାଏ ଦୂର ହୋଇ ସର୍ବଦା ତାକୁ ପ୍ରସନ୍ନ ହେଉ ମହାମାଇ। ଏଣୁ ତ ଚରଣେ ମାଗ ଅଶେଷ ପ୍ରଣାମ କରୁଛି ପୁରା ବାରେ ମୋର ମନସ୍କାମ। ତୋ ଚରିତ କିଞ୍ଚିତ ମୁଁ କରିବି ରଚନ ଜଗତ ଜନନୀ ବାରେ ଦିଅ ଦିବ୍ୟ ଜ୍ଞାନ। ଦିନେ କନାରଦ ପରାଶର ମୁନି ଦୁଇ ଭ୍ରମି ଭ୍ରମି ଏକ ଗ୍ରାମେ ପ୍ରବେଶିଲେ ଯାଇ। ସେହି ଦିନ ମାର୍ଗଶିର ମାସ ଗୁରୁବାର ପର୍ବ ପଡ଼ିଥିଲା ସର୍ବପୁରବାସୀଙ୍କର। ପ୍ରତି ଘର ଦ୍ୱାର ଗୋମୟରେ ଲିପା ହୋଇ ଲକ୍ଷ୍ମୀ ପାଦ ପଦ୍ମ ଚିତା ପଡ଼ିଥିଲା ତହିଁ। ଲକ୍ଷ୍ମୀଙ୍କ ପୂଜାରେ ରତ ଅଛନ୍ତି ସମସ୍ତେ ହୁଳହୁଳି ଶବଦରେ ଦେଖିଏ ଉତ୍ସବ ରୀତି ବିଧାତା ନନ୍ଦନ। ପଚାରନ୍ତି ପରାଶର ମୁନିଙ୍କୁ ଦନ୍ତ କହ କହ ତପିବର ଏକିଶ ଚରିତ। ବ୍ରାହ୍ମଣ ଚଣ୍ଡାଳ ଆଦି ସମସ୍ତ ଜାତିରେ କରୁଛନ୍ତି କି ଉତ୍ସବ ଆନନ୍ଦ ମତିରେ। କେଉଁ ବ୍ରତ କି ଉପାସ ଅଟେ ଏହା ନାମ କାହାକୁ କରନ୍ତି ପୂଜା ତାର କି ନିୟମ। ଏହା ଶୁଣି ପରାଶର ହୋଇ ହସ ହସ କହନ୍ତି ବଚନ ଧୀରେ ଶୁଣିଲି ଶିଷ୍ୟ। ଏ ଧାନ ମାଣିକା ଗୁରୁବାର ଯେ ଅଟଇ ଲକ୍ଷ୍ମୀ ଦେବୀଙ୍କର ପୂଜା ଏ ବ୍ରତେ ଘଟଇ। ସବୁ ମାସ ମାନଙ୍କରେ ମାର୍ଗଶିର ସାର ତହିଁରେ ପଡ଼ଇ ଯେଉଁ ଯେଉଁ ଗୁରୁବାର ଲକ୍ଷ୍ମୀଙ୍କର ପ୍ରିୟ ସେହି ବାର ମାନ ଜାଣ। ସବୁଠାରୁ ଆଦ୍ୟ ଗୁରୁବାର ଯେ ପ୍ରଧାନ ଏକ ଦିନେ ଶୁକ୍ଳ ଦଶମୀ ଗୁରୁବାର ପଡ଼ିଲେ ସୁଦଶା ବ୍ରତ ହୁଏ ସେ ଦିନର। ଲକ୍ଷ୍ମୀଙ୍କର ଅତି ପ୍ରିୟ ଅଟଇ ସେ ବ୍ରତ ଏହା କହି ପରାଶର ହେଲେ ମୌନ ବ୍ରତ। ପୁଣି ତାହାଙ୍କୁ ପୁଛିଲେ ବ୍ରହ୍ମାଙ୍କ କୁମର ଲକ୍ଷ୍ମୀ ବ୍ରତ କରିଥିଲେ ମର୍ତ୍ତ୍ୟ କେଉଁ ନର। ତହିଁରେ ସେ କେଉଁ ଶୁଭ ଫଳ ଲଭି ଅଛି ଲକ୍ଷ୍ମୀ ଦ୍ରୋହୀ ହୋଇ କରି କେ ଦୁଃଖ ପାଇଛି। ଏହା ସବୁ ମୋ ଆଗରେ କହତ ଗୋସାଇଁ ଶୁଣିବାକୁ ତାହା ଚିତ୍ତେ ଶ୍ରଦ୍ଧା ଉପଜଇ। ନାରଦ ବଚନ ଶୁଣି ପରାଶର ମୁନି କହନ୍ତି ହରସ ଚିତ୍ତେ ସୁମଧୁର ବାଣୀ। ଧନ୍ୟ ହେ ନାରଦ ତୁମ୍ଭେ ପବିତ୍ର ଚରିତ୍ର ଲକ୍ଷ୍ମୀ ବ୍ରତ କଥାରେ ଯେ ହୋଇ ଅକ୍ଷରତ। କହୁଅଛି ପୁରାତନ କଥା ଅଛି ଯାହା ହୋଇବ ଆନନ୍ଦ ଜାତ ଶୁଣିଲେ କି ତାହା। ଏକ ଦିନେ ଜଗନ୍ନାଥ ପାଶେ ଲକ୍ଷ୍ମୀ ଥିଲେ କରପତ୍ର ଯୋଡ଼ିଣ ତାହାଙ୍କୁ ଜଣାଇଲେ। ଆଜ ମୋ ବାରର ବ୍ରତ ପଡ଼ିଲା ଗୋସାଇଁ ତୁମ୍ଭେ ଆଜ୍ଞା ଦେଲେ ନଗ୍ର ବୁଲି ଯିବି ମୋହି। ଗୋବିନ୍ଦ ବୋଇଲେ ଲକ୍ଷ୍ମୀ ନଗ୍ର ହିଁ ବୁଲିବ ଦଶମୀ ପାଳନା ଅନ୍ନ ବେଗେ ରାନ୍ଧିଦେବ। ପ୍ରଭୁଙ୍କ ମୁଖରୁ ମାତା ହେମନ୍ତ ଶୁଣିଲେ ବସ୍ତ୍ର ଅଳଙ୍କାର ମାନ ଯତନେ ପିନ୍ଧିଲେ। ନାସିକାରେ ନବରତ୍ନ ବସଣି ଖଞ୍ଜିଲେ ଚଉସ୍ତରୀ ରତ୍ନ ମାଳା କଣ୍ଠେ ଲମ୍ବାଇଲେ। କରରେ ବାହୁଟି ରମ୍ୟ ବଳୟ କଙ୍କଣ ସୁନା ସୁତ ମାଣିକ୍ୟ ପଦକ ଆଭରଣ ବାଜେଣି ନୂପୁର ମାତା ପାଦରେ ଖଞ୍ଜିଲେ।
এপরি নানা ভূষণে সুবেশ হইলে যে সুবেশ কারতিনি পুরা আমরণ কেতে মাত্র দেবী পটান্তর শুণ হে নারদ এহা হইয়ে কথিতা বৃদ্ধা ব্রাহ্মণী রূপকু ধরি জগৎ মাতা যে ধরি জগৎ মাতা সাধুর দুয়ারে সাধবাণী উভা হই তিলে সেই ধারে তাকু দেখি মহালক্ষ্মী কহন্তি বচনা শুণ শুণ সাধবাণী হই স্থির মন যে হই স্থির লিপা পোছা করি নাহু কিম্পা ঘর দ্বার সাধবাণী হাসুণী বলই সে ক্ষণী কি রূপে ব্রত হুয়ে কাহা পূজা পুণী বুঝাই তা সবু কহ হে নানি গোসাই হইলে মনকু মুয়ে ব্রত করিবই ଏହା ଶୁଣି ପଦ୍ମାଳୟା କହନ୍ତି ସଧୀରେ ଶୁଣ ସାଧବାଣୀ ବ୍ରତ ହୁଏ ବିଧିରେ ମାର୍ଗଶିର ମାସେ ଯେଉଁ ଆଦ୍ୟ ଗୁରୁବାର ସେଦିନ ଉଷାରୁ ସେଜ ଛାଡ଼ି ତପର ଗୋମୟ ଜଳରେ ଘର ଦୁଆର ଲିପିବ লক্ষ্মী দেবী পাদ পদ্ম চিতা কুলে শিব নুয়া মাণ গোটিয়ে অনাই ধোই ধাই করি তাকু শুখাই বলে তাহাকু করিব নানা চিত্র যে বিচিত্র কাউলক বাকি পিতা দেখিব সমস্ত তই স্নান করি আসি হই শুচিমন্ত আহা হই শুচিমন্ত চৌকি বাঘ তুলিয়ে আনিব ত্বরিত তাকু ধরি তার পরে দেব নুয়া ধান রঙ্গ কলা দহি হই শিব শুক্লবর্ণ
ସବୁ କିଛି କୁଡ଼ାଇ ଯେ ସେ ନୂଆ ମାନରେ ଦାନ ମାନ ଯେ ପୁରାଇ ରଖିବ ତାପରେ ତିନି ଗୋଟି ହଳଦୀ ପାଣିରେ ତାହା ଧୋଇ ଧୋଇ ବଟି ଶୁକଳ ଧାନର ସିସା ରଖି ଭେଣ୍ଟି କରି ମାଣ ଉପରେ ତାହାକୁ ଥୋଇବ ବିଚାରି ଚୂଳ ଆକୁ ମୂଳା କଦଳୀରେ ସଜାଡ଼ିବ ପଟାରି ରଙ୍ଗ ବସନ ପୁଷ୍ପେ ମଣ୍ଡାଇବ ତହୁଆ ବାହନ ମହାଲକ୍ଷ୍ମୀଙ୍କୁ କରିବ ଗନ୍ଧ ପୁଷ୍ପ ଧୂପ ଦୀପ ଆଦି ସମର୍ପିବ ପ୍ରଥମରେ ବାଳ ଧୂପ ତାପରେ ଶଙ୍କୁଡ଼ି ଏପରି କରିବ ତିନି ଧୂପକୁ ସଜାଡ଼ି ମହାଲକ୍ଷ୍ମୀଙ୍କର ଆଉ ଏକ ବ୍ରତ ଅଛି ସୁଦଶା ବୋଲି ତା ନାମ ଲୋକେ ପ୍ରକଟିଛି ଶୁକ୍ଳ ଦଶମୀ ହେଲେ ଗୁରୁବାର ଦିନ ହୁଇ ସୁଦଶା ବ୍ରତ ଶୁଣ ଦେଇ ମନ ସେହି ଦିନ ଉଷାରୁ ଯେ ଉଠି ତତପର ଝୋଟି ଆଦି ଚିତା ଦେବ ପୂର୍ବ ପ୍ରକାର ସ୍ନାନ ସାରି ଗୃହେ ପଦ୍ମ ମଣ୍ଡଳ ଲେଖିବ ତହିଁ ପରେ ଧୋଇ ଏକ ଖଟୁଳି ରଖିବ ତହିଁ ପରେ ଲକ୍ଷ୍ମୀ ପୂଜା ଗୁଆକୁ ଥୋଇବ ପଞ୍ଚାମୃତ ଶୁଦ୍ଧ ଜଳେ ସ୍ନାନ କରାଇବ ଦଶଖିଅ ସୂତାରେ ଯେ ବ୍ରତେକ କରିବ ଲକ୍ଷ୍ମୀଙ୍କ ନାମରେ 10 ଗୋଟି ଗଣ୍ଠି ଦେବ 10 କେରା ଦୁବରେ ଯେ ବ୍ରତ ଗୁଡ଼ାଇବ ମହାଲକ୍ଷ୍ମୀ ଗୁଆ ପାଖେ ତାହାକୁ ଥୋଇବ କରୁଥିଲେ ପୂର୍ବରୁ ସେ ବ୍ରତ ପୁରାତନ ବ୍ରତ ଡୋର ଆଣି ତହିଁ ଥୋଇବ ବହନ ପ୍ରଥମରେ ବାଳ ଧୂପ ନୈବେଦ୍ୟ କରି ତାପରେ ଯା ଭୋଗ ଦେବ ଶୁଣ ହେତୁ କରି ଅରୁଆ ଚାଉଳ ଏକ ଆଣ ଚିନ୍ତାଇବ ତାକୁ କୁଟି ଚୁନା କରି ଯତନେ ରଖିବ କଦଳୀ ନଡ଼ିଆ ଛେନା ଆଦି 10 ପୁର ଦେଇ 10 ଗୋଟି ମଣ୍ଡା କରିବ ସତ୍ୱର ମହାଲକ୍ଷ୍ମୀଙ୍କୁ ତା ପୂଜା କରି ଭକ୍ତି ଚିତ୍ତେ ସେ ପ୍ରସାଦ ଖାଇ ଦିନ ବଞ୍ଚିବ ଯେ ସୁସ୍ଥେ ମହାଲକ୍ଷ୍ମୀ ପ୍ରସାଦ ଯେ ପରକୁ ନ ଦେବ ବିବାହ ହୋଇଥିବା ଝିଅ ସୁଦ୍ଧା ନ ଖାଇବ ସେ ଉତ୍ତାରୁ କଥା ଏକ ମନ ଦେଇ ଶୁଣ ଗୁରୁବାର ଦିନ ଯେଉଁ କଥା ନିବାରଣ ସେ କଥା କହୁଛି ଏବେ ସାଧବାଣୀ ଶୁଣ କେବେ ନ ଭାଜିବ ଖଇ ଗୁରୁବାର ଦିନ ଯେଉଁ ନାରୀ ଗୁରୁବାର ଦିନରେ ଆମିଷ ଭୁଞ୍ଜଇ ଲୋହରେ ହବା ନ ପଖାଳେ କେଶ ଭୁଞ୍ଜଇ ଉଚ୍ଚିଷ୍ଟ କିବା ଲଗାଏ ଯେ ତେଳ ମହାଲକ୍ଷ୍ମୀ ତାର ନିଶ୍ଚେ ଭାଙ୍ଗିବେ ଗେଲ ଗୁରୁବାରେ ଯେଉଁ ନାରୀ ତୁଳାକୁ ଭିଡ଼ଇ ଲାଉରେ ଆମିଷ ଦେଇ ଯେ ଗ୍ରାସ କରଇ ପଟର ଛାୟାରେ ଯେହୁ କରଇ ଶୟନ ରାତ୍ର କାଳେ ଦଧିଅନ ଯେ କରେ ଭୋଜନ ଚୋର ହୁଏ ଯେହୁ ଯାଇ ନାପି ଧର ଦ୍ୱାରେ ଭୋଜନ ସମୟ ଅନ୍ନ ପକାଏ ଭୂମିରେ ପାରିଣ ପାରିଣ ଦିଏ ଏଡ଼େ କର୍ମ ଯେ କରେ ସେ ଲକ୍ଷ୍ମୀ କି ନ ପାଏ ଏଡ଼େ କର୍ମ ଯେ କରେ ସେ ଲକ୍ଷ୍ମୀ କି ନ ପାଏ ଏଡ଼େ କର୍ମ ଯେ କରେ ସେ ଲକ୍ଷ୍ମୀ କି ନ ପାଏ
ପଇ ଅଳସ ପଣରେ ଚୁଲିରୁ ନ କାଳେ ପାଂଶ ଭକ୍ଷେ ଯେ ଆମିଷ ଏମାନଙ୍କ ଠାରେ ଲକ୍ଷ୍ମୀ କରନ୍ତି ଯେ ରୋଷ ଧନ ଜନ ସବୁ ତାର ହରଣ କରନ୍ତି ମାଗି ଗଲେ ଅନ୍ନ ବସ୍ତ୍ର କେହି ନ ଦିଅନ୍ତି ଗୁରୁବାରେ ଯେଉଁ ନାରୀ ପିନ୍ଧେ ଶୁକ୍ଳ ଲୁଗା ଐଶ୍ୱର୍ଯ୍ୟ ସମ୍ପଦ ପାଏ ହୁଇ ସୁଭାଗା ଗୁରୁବାରେ ଯେଉଁ ନାରୀ ପିଲାକୁ ମାରଇ কিবা পাক হান্ডি ধই কলা ন ছাড়ই সন্ধ্যা গড়ি গলে যে দিই সন্ধ্যাবতী পুত্র ধন হানি হুয়ে সদা বহু ক্ষতি গুরুবারে যেউ নারী পরা দ্রব্য খায় শৈবার শয্যা বঙ্কা করিণ বিছায় শাশু শ্বশুরঙ্কু ন মানই যে রমণী উলগ্ন হই শয়ন করয় যেউ প্রাণী অমাবাস্যা সংক্রান্তি বুলাই যে হল এই দিন মানঙ্করে ঘেন তৈল সভারে বসিন যে মানব মিছ কহি আলস্যে পালন ধরি যে ভঞ্জি বসই কুষ্মাণ্ড ফলকু যে হুরমণি কাটই ঋতুমতী নারী কি যে হরণ করই কন্যা তুলা মাসে পিতৃ সাধন করই কথা কহু কহু সবু বেড়ে যে হসই হেমন্ত মনুষ্য সদা বহু কষ্ট পাই আয়ু বুদ্ধি না সজায় অন্ন মিলই গুরুবার সংক্রান্তি অমাবাস্যা দিন রজনীরে স্ত্রী পুরুষ কলে ভোজন কিবা এই 3 দিন যেউ নারী মোহে পুরুষ সঙ্গরে মাতি ধর্ম গুণ চাহে প্রাণে নাশন করিন তাকু দুঃখ দেই বুলান্তি যে অন্ন বস্ত্র কাহি ন মিলই